ܣܦܪܐ ܕܡܬܠ̈ܐ، ܩܦܠܐܘܢ ܕ5. ܒܪܘܢܝ، ܠܥܩܠܕܪܘܬܝ ܡܨܝܬ، ܠܦܪܡܝܬܝ ܗܠ ܢܬܘܟ. ܠܢܛܪܐ ܚܝܠ̈ܐ، ܘܕܣܦܘ̈ܬܘܟ ܚܡܝ ܝܕܥܬܐ. ܣܒܒ ܕܗܒܐ ܟܐ ܡܢܛܦܝ ܣܦܘ̈ܬܐ ܕܢܘܟܪܝܬܐ، ܘܒܘܫ ܪ̈ܟܝܟܐ ܡܢ ܡܫܚܐ ܫܡܟܘ. ܘܚܪܝܬܗ ܡܪܝܪܬܐ ܝܠܗ ܐܝܟ ܐܦܣܢܬܘܣ، ܚܪܦܬܐ ܐܝܟ ܣܝܦܐ ܕܬܪܝ ܦܘܡܢ̈ܐ. ܐܩܠܬ̈ܗ ܟܐ ܨܠܝ ܠܡܘܬܐ، ܫܝܘܠ ܦܣܥܝ̈ܬܗ ܟܐ ܕܒܩܝ. ܐܘܪܚܐ ܕܚܝ̈ܐ ܠܐ ܥܒܕ ܡܫܘܬ، ܟܐ ܫܥܫܝ ܓܕܘ̈ܬܗ ܠܐ ܝܕܥܬ. ܘܐܕܝܐ ܒܢܘܢ̈ܐ، ܫܡܥܡܘܢ ܠܝ، ܘܠܐ ܩܠܒܝܬܘܢ ܡܢ ܗܡܙܡܢ̈ܐ ܕܦܘܡܝ. ܡܪܚܩ ܡܢ ܠܟܣܠܗ ܐܘܪܚܘܟ، ܘܠܐ ܩܪܒܢܬ ܠܬܪܥܐ ܕܒܝܬܗ. ܠܐ ܥܒܕ ܝܗܒܬ ܠܐܚܪ̈ܢܐ ܚܩܪܘܟ، ܘܫܢܘܟ ܠܙܠܡܢܬܐ. ܠܐ ܥܒܕ ܣܒܥܝ ܢܘܟܪ̈ܝܐ ܒܚܝܠܘܟ، ܘܗܘܐ ܓܗܘܟ ܓܘ ܒܝܬܐ ܕܢܘܟܪܝܬܐ. ܘܬܢܚܬ ܒܚܪܝܬܘܟ ܐܝܡܢ ܕܬܐܡ ܒܣܪܘܟ ܘܓܘܫܡܘܟ. ܘܐܡܪܬ: ܕܐܟܝ ܣܢܐ ܠܝ ܡܪܕܘܬܐ، ܘܡܢܚܣܬܐ ܡܘܣܠܐ ܠܗ ܠܒܝ، ܘܠܐ ܫܡܥ ܠܝ ܒܩܠܐ ܕܡܕܥܝܢܝ، ܘܠܡܠܦܢܝ ܠܐ ܝܗܒ ܠܝ ܢܬܝ. ܚܕܟܐ ܦܝܫܐ ܕܗܘܢ ܗܘܐ ܒܟܠܗ ܒܝܫܬܐ، ܒܓܘ ܕܟܢܫܐ ܘܓܡܥܬ. ܫܬܝ ܡܝ̈ܐ ܡܢ ܩܘܢܝܘܟ، ܘܓܪܝܢ̈ܐ ܡܢ ܓܘ ܒܝܪܘܟ. ܒܪܒܙܝ ܥܝܢܬܘܟ ܠܒܕܪ، ܓܘ ܥܠܘܠ̈ܐ ܫܩܝܬ̈ܐ ܕܡܝ̈ܐ. ܗܘܝ ܐܠܘܟ ܒܢܦܫܘܟ، ܘܠܐ ܠܢܘܟܪ̈ܝܐ ܥܡܘܟ. ܗܘܐ ܡܒܘܥܘܟ ܒܘܪܟܐ، ܘܚܕܝ ܡܢ ܒܟܬܐ ܕܓܘܢܩܘܬܘܟ. ܐܝܠܬܐ ܡܘܚܒܬܐ ܘܛܒܝܐ ܕܫܦܩܬ، ܘܪܚܬܐ ܠܘܦ ܒܟܠ ܙܒܢܐ. ܒܡܚܒܬܗ ܦܢܦܠܬ ܒܕܐܝܡܘܬܐ، ܘܩܡܘܕܝ ܦܢܦܠܬ ܒܪܘܢܝ ܒܩܪܝܒܝܬܐ، ܘܚܒܩܬ ܥܘܒܐ ܕܢܘܟܪܝܬܐ؟ ܣܒܒ ܠܒܪܩܘܠ ܕܥܝܢ̈ܐ ܕܡܪܝܐ ܝܢܐ ܐܘܪ̈ܚܬܐ ܕܐܢܫܐ، ܘܟܠܝܗܝ ܓܕܘ̈ܬܗ ܟܐ ܬܩܠ. ܓܢܗ̈ܗ ܒܬ ܕܒܩܝ ܠܗ ܒܝܫܐ، ܘܒܚܒܠܐ ܕܚܛܝܬܗ ܒܬ ܦܐܫ ܕܒܝܩܐ. ܗܘ ܒܬ ܡܐܬ ܒܠܐ ܡܪܕܘܬܐ، ܘܒܘܫܝܐ ܕܣܟܠܘܬܗ ܒܬ ܚܠܛ.